ନମ୍ବର ବ୍ଲାକ୍ ଶାଢ଼ୀ। ବହୁତ ଲୋକ୍ ବ୍ଲାକ୍ କଲର୍ ଉପରେ ଶାଢ଼ୀ ଖୋଜସନ୍, କିନ୍ତୁ ବହୁତ କମ୍ ହେସି। ଦେଖୁନ୍, ବ୍ଲାକ୍ ରେଡ୍‌ରେ କେତେ ସୁନ୍ଦର ଡିଜାଇନଟେ ଦେଖୁନ୍, ଧଡ଼ି କେନ୍ତା ବଢ଼ିଆ ହେଇଛେ ଦେଖୁନ୍। ଏଟା ଟେରାକୋଟା ଉପରେ ଅଛି ଏଟା ଶାଢ଼ୀଟା। ଗଲା ଥର ଭିଡିଓରେ ଆମେ ଦେଖିছিନା ମେହେନ୍ଦି କଲର୍‌ରେ, ମେହେନ୍ଦିରେ ଆମର ରେଡ୍ ବର୍ଡର, ବାନ୍ଧ ଉପରେ ଦେଖିছিନା ଆମେ, ଏଟା ବ୍ଲାକ୍‌ରେ ଆସିଯାଇଛେ। ଏଟା ବଡି ଆଉ ଆଞ୍ଚଲ ବାନ୍ଧ ଅଛି ନା? ମ୍ୟାଚିଂ ଅଛି। ଟେରାକୋଟା। ଧଡ଼ିଟା ବାନ୍ଧ। ହଁ, ଧଡ଼ିରେ ଟିକେ ଟିକେ ବାନ୍ଧ କାମ ହେଇଛି। ଦେନ୍ ଥାନ ଗୁଟେ ଦେଖମା ଆମେ ସ୍କାଏ କଲର୍‌ରେ, ବଢ଼ିଆ ଲାଗ୍ବା। ଦେନ୍ ଥାନ ସ୍କାଏ କଲର୍, କଲର୍ କମ୍ବିନେସନ୍। ଦେଖୁନ୍, ଆଞ୍ଚଲରେ ଟେରାକୋଟା କାମ ହେଇଛେ, ଆଞ୍ଚଲ ବି ବହୁତ ସୁନ୍ଦର ଲାଗୁଛେ। ବହୁତ ଚଲୁଛେ ଇ ଶାଢ଼ୀଟା ଆମର, ସାଇନିଂ ବଢ଼ିଆ ଲାଗୁଛେ। ଦେଖୁନ୍, ପାଟ ଭଳିଆ ଦିଶୁଛେ ଶାଢ଼ୀ, ରାମା ଗ୍ରୀନ୍‌ରେ। ସେଟା ସାଇନିଂ, ବହୁତ ସାଇନିଂ ଅଛି ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ରାମା ଗ୍ରୀନ୍ ବି ଏଇଟା। ଏଇଟା ବହୁତ ସୁନ୍ଦର ଲାଗୁଛେ ଶାଢ଼ୀ। ସୁନ୍ଦର ଲାଗବା, ବ୍ଲୁ ବର୍ଡରରେ ଛୋଟ ମାଛ ଧଡ଼ି। ଦେଖୁନ୍, ଆଞ୍ଚଲଟା କେତେ ସୁନ୍ଦର। ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗୁଛେ। ଆଉ ଏତେ ଦେଖୁନ୍, ବ୍ଲାଉଜ୍ ପିସ୍ ଅଛି ତାର ଆମର, ବ୍ଲାଉଜ୍ ପିସ୍‌ରେ ବି କେତେ କାମ ହେଇଛେ ଦେଖୁନ୍। ତାର ୱାର୍କ ଅଛି ବ୍ଲାଉଜ୍ ପିସ୍‌ରେ ବି। ବଢ଼ିଆ ଲାଗୁଛେ। ଏ ମାଛ ଧଡ଼ିଟା ନା? ବହୁତ ସାଇନିଂ ଅଛି। ଶାଢ଼ୀଟା କେତେ ସୁନ୍ଦର ଦିଶୁଛେ ଆଉ କେତେ ସାଇନିଂ ଅଛି ଯେ ପୁରା ସର୍ଡି ଅଛି କପଡ଼ା। ଛୁଇଁଦେଲେ ବି କେନ୍ତା ଲାଗୁଛେ, ମାର୍ବଲ ପଥର ସର୍ଡିଲା ଏନ୍ତା ଲାଗୁଛେ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ସାଇନିଂ ଅଛି ଶାଢ଼ୀର, ଡିପ୍ ଗ୍ରୀନ୍ ଉପରେ ରେଡ୍ ବର୍ଡର। ଟିକେ କମ୍ ପ୍ରାଇସ୍‌ରେ ଶାଢ଼ୀ, ହେଲେ ବି ବହୁତ ସୁନ୍ଦର ଅଛି। ଡିଜାଇନଟା କେତେ ସୁନ୍ଦର ଲାଗୁଛେ। ଯିଏ ବି ପିନ୍ଧବେ ଶାଢ଼ୀଟା ଭଲ ଲାଗ୍ବା। ଆଞ୍ଚଲ ବି ବଢ଼ିଆ ଅଛି। ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ। ହଁ, ଶାଢ଼ୀର ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ। ଏଟା ବ୍ଲାଉଜ ପିସ୍। ଶାଢ଼ୀରେ ବ୍ଲାଉଜ ପିସ୍ ବି ଅଛି, ଦେଖୁନ୍, ବଢ଼ିଆ ଲାଗୁଛେ। ଏଟା ଗୋଟେ ଦେଖୁନ୍, ଛୋଟ ପ୍ରିଣ୍ଟରେ ଭଲ ଲାଗ୍ବା, ନୂଆ ଲେଟେଷ୍ଟ ଡିଜାଇନଟେ। ବହୁତ ଜଣ ଛୋଟ ପ୍ରିଣ୍ଟରେ ଶାଢ଼ୀ ମାନେ ଖୋଜସନ୍। ଟି ବ୍ଲୁରେ ଆମର କଲର୍ କମ୍ବିନେସନ୍ ବି ଦେଖୁନ୍, ଟି ବ୍ଲୁ କଲର୍‌ରେ ଆଉ ଗୋଲ୍ଡେନ୍ ବି ଏନ୍ତା ସୂତା ବି ଅଛେ, ଗୋଲ୍ଡେନ୍ ସୂତା, ଟି ବ୍ଲୁ କଲର୍ ଗୋଲ୍ଡେନ୍ ସୂତା। ଆଞ୍ଚଲ ବଡି ବି ଦେଖୁନ୍, ରେଡ୍ ବର୍ଡରରେ ଆଞ୍ଚଲ ବି ବଢ଼ିଆ ଅଛି ଦେଖୁନ୍, ବହୁତ ଜବରଦସ୍ତ ଲାଗ୍ବା ଶାଢ଼ୀ। ବଢ଼ିଆ ଲାଗ୍ବା ଦେଖୁନ୍ ଶାଢ଼ୀ। ଭଲ ଲାଗୁଛେ। ଏଟା ଗୋଟେ ଦେଖୁନ୍, ଆମର ପ୍ଲେନ୍ ଥାନ ପେପର ଡିଜାଇନ ଗୋଟେ ଶାଢ଼ୀଟେ ଦେଖୁନ୍, ମେହେନ୍ଦି କଲର୍‌ରେ ରେଡ୍ ବର୍ଡର। ବହୁତ କମ୍ ମିଲସି ଏଟା କଲର୍ ମାନେ, ବହୁତ କମ୍ ବି ଆଏସି। ଏଟା ହେବା ଆମର ବଢ଼ିଆ ଲାଗ୍ବା, କଲର୍ ବଢ଼ିଆ ଅଛେ, କପଡ଼ା ବି ସବୁ ସୂତା ସବୁ ବଢ଼ିଆ ଅଛେ। ଏଟା କଲର୍ ବହୁତ ବଢ଼ିଆ ଲାଗୁଛେ, ଭଲ ଲାଗୁଛେ କଲର୍। ରେଡ୍। ବହୁତ ବଢ଼ିଆ କଲର୍। ମେହେନ୍ଦି କଲର୍, ମେହେନ୍ଦି କଲର୍ ରେଡ୍ ବର୍ଡର ଏଇଟା ଅଛି। ଆମର ଭିଡିଓର ଲାଷ୍ଟ ଶାଢ଼ୀ ଦେଖମା, ବଢ଼ିଆ ଦିଶୁଛେ, କମ୍ ପ୍ରାଇସ୍‌ରେ ଛୋଟ ଦେଖୁନ୍, ବଢ଼ିଆ ଦିଶୁଛେ ଶାଢ଼ୀ ବି। ସୁନ୍ଦର ଲାଗୁଛେ ଛୋଟ ଧଡ଼ିରେ। ଛୋଟ ଧଡ଼ିରେ ବି ନୂଆ ଡିଜାଇନ ଅଛି ଏଇଟା, ଆଞ୍ଚଲ ବି ଦେଖୁନ୍ ନୂଆ ଅଛି। ବଢ଼ିଆ ଲାଗୁଛେ ଶାଢ଼ୀ। ଆମର୍ ଶାଢ଼ୀଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ଜଣାବେ, ଆଉ ଅନଲାଇନ୍ ଅର୍ଡର ବି କରିପାରବେ, ହ୍ୱାଟ୍ସଆପ୍ ନମ୍ବର ତଲେ ଦିଆଯାଇଥିବା। ଜୟ ଜଗନ୍ନାଥ, ଜୟ ମା ସମଲେଇ।